ଷ୍ଟାର ସପ୍ଟା, ଯେନ୍ଟା କି ସବୁବେଲେ ଡିମାଣ୍ଡରେ ଥିସି। ଏଟା ବି ବ୍ଲାଉଜ ୱାର୍କ ଅଛି। ଆଞ୍ଚଲ ଦେଖିଲେ ତ ଖୁସି ହେଇଯିବେ। ପୁରା କମ ପ୍ରାଇସରେ ବଢିଆ ଡିଜାଇନଟେ ଏଇଟା ଆସିଯାଇଛେ। ଷ୍ଟାର ସପ୍ଟାର କେତେ ସୁନ୍ଦର ସୁନ୍ଦର କଲର ଅଛି ଦେଖୁନ୍। ସେ ଆପଣମାନେ ଚେକ୍ କରବେ ଆଉ ଡ୍ୟାମେଜ ଥିଲେ ରିଟର୍ନ କରବେ। ସେ କଟନ ପାଟ ଡିଜାଇନରେ ନା? କଟନ ପାଟ ଡିଜାଇନ। ହଁ, ସେମ୍ ପ୍ରାଇସ୍। କମ ପ୍ରାଇସର ଏଇଟା ଗୋଟେ ବେଷ୍ଟ କଲେକ୍ସନ। ହ୍ୟାଲୋ ଫ୍ରେଣ୍ଡସ୍, ଇଟା ଆମେ ଆସି ଯାଇଛୁ ସରସ୍ୱତୀ ହ୍ୟାଣ୍ଡଲୁମ୍‌କେ। ଜୁହାର। ଆମର୍ ଆଡ୍ରେସଟା ହେଲା ସମ୍ବଲପୁର ସମଲେଶ୍ୱରୀ ମନ୍ଦିର ପାଖେ ଯେନ୍ ବାଲିକା ସ୍କୁଲ ଅଛି, ସେ ପାଖେ ଅଛି ଆମର୍ ହ୍ୟାଣ୍ଡଲୁମ୍‌ଟା। ଆଉ ଯାହାକେ ବି ଭିଜିଟ କରବାର ଅଛେ, ଆମର୍ ଯେନ୍ ନମ୍ବର ଶୋ ହଉଛେ, ସେ ନମ୍ବରନୁ ଆମକୁ କଣ୍ଟାକ୍ଟ କରବେ। ଯେ ଜାନି ନା ପାରବାର ବେଲେ କଣ୍ଟାକ୍ଟ କରବେ, ଆଉ ଯାହାକେ ଅନଲାଇନ ନେବାର ଅଛେ ବେଲେ ସେ ନମ୍ବରରେ ହ୍ୱାଟ୍ସଆପ୍ କରବେ, ଆଉ ଶାଢ଼ୀ ଆଭେଲେବୁଲ୍ ଥିଲେ, ପେମେଣ୍ଟ ଆଉ ଆଡ୍ରେସ ଦେଇଦେଲେ ଆମେ କୋରିୟରରେ ପଠେଇଦେମୁ। ଆଉ କେତେ ଦିନରେ ପାର୍ସଲ ପହଞ୍ଚି ଯାଉଛେ? 3ରୁ 4 ଦିନରେ ପହଞ୍ଚି ଯାଉଛେ। ଆଉ ବାକି ଯେ ବସରେ କହିଲେ ବି ଦିଆ ହେସି। ଯାର ଏମର୍ଜେନ୍ସି ଥିସି ବସରେ ବି ଦିଆ ହେସି, ବାକି 3ରୁ 4 ଦିନରେ ପହଞ୍ଚି ଯାଏସି କୋରିୟରରେ ଦେଲେ। ଆଉ ଆଜି ଆମେ ଏଇଟା କେନ୍ ଟାଇପର କଲେକ୍ସନ ଦେଖମା? ଆଜି ରଜର ଲାଗି ଦେଖମା, ସାନ ଶାଢ଼ୀରୁ ଟିକେ ଦେଖିଦେମା। ବାକି ତ ଆମର ପାଖେ ସବୁ ଭେରାଇଟି ରହୁଛେ, ସାନ ଶାଢ଼ୀରୁ ଆରମ୍ଭ କର୍ମା। ଆଜି କମ କମ ପ୍ରାଇସରୁ ଫାର୍ଷ୍ଟ ଷ୍ଟାର୍ଟ କରିଦେମା। ଏଇଟା 2800ରେ ଆସବା। ଏଇଟା 2800 ଟଙ୍କାରେ। ଦେଖୁନ୍ ଆଞ୍ଚଲ, ଏଇଥିରେ ବ୍ଲାଉଜ ପିସ୍ ମାନେ ନାଇଁ ଆସେ ନା? ନାଇଁ ଆସେ ବ୍ଲାଉଜ ପିସ୍। ଦେଖୁନ୍, ମାତ୍ର 2800 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ଗୋଟେ ଦେଖୁନ୍। ବି 2800ରେ ଆସବା। ଏଇଟା ବି 2800 ଟଙ୍କା। ହଁ। ଏଇଟା ଆଞ୍ଚଲ, ଏଇଟା ହଉଛେ ଫୁଲ ବଡିଟା ଦେଖୁନ୍, ସପ୍ଟା ଡିଜାଇନ ଉପରେ। ଏଥିରେ ମାନେ କି ବ୍ଲାଉଜ ପିସ୍ ନା ଆସେ, ଯିଏ ଏକ୍ସଟ୍ରା କହିଲେ ବି ମିଳିଯିବା। ହଁ, ମିଳିଯିବା। ଏଇଟା ଗୋଟେ ଦେଖୁନ୍, ସାଇନିଂ କଲରରେ ଅଛି। ଏଇଟା 2700ରେ ଆସବା। 2700 ଟଙ୍କାରେ ଦେଖୁନ୍, କମ କମ ପ୍ରାଇସରେ ଆଜି ନୂଆ ନୂଆ ଡିଜାଇନର ବହୁତ ସାରା କଲେକ୍ସନ ଦେଖିଦେମା। ଖାଲି ଭିଡିଓକେ ଫାର୍ଷ୍ଟରୁ ଲାଷ୍ଟ ତକ୍ ଦେଖୁନ୍। ଏଇଟା ବି 2700ରେ ଆସବା। ଏଇଟା ବି 2700 ଟଙ୍କାରେ। ଏଇଟା ଗୋଟେ ଆସିଗଲା ପିଙ୍କ କଲରରେ ବ୍ଲୁର କମ୍ବିନେସନ ଅଛି। ଏଇଟା 2900ରେ ଆସବା। 2900 ଟଙ୍କାରେ ଆସି ଯାଉଛି ଦେଖୁନ୍। ଏଇଟା ହଉଛି ଫୁଲ ବଡିଟା। ହଁ। ନେକ୍ସଟ କଲେକ୍ସନ, ଏଇଟା ଆସିଗଲା ପିଙ୍କରେ, ଏଇଟା ହଉଛି ବ୍ଲୁର କମ୍ବିନେସନ। ସେ ପିଙ୍କ ଆଉ ଇ ପିଙ୍କର କଲର ପୁରା ଅଲଗା ଅଛି ଦେଖୁନ୍। ଅଲଗା ଅଛି। ଏଇଟା ବି 2900ରେ ଆସବା। ଏଇଟା? 2900ରେ ଆସବା। 2900 ଟଙ୍କାରେ। ଏଇଟା ଗୋଟେ ଲାଇଟ କଲର ଉପରେ ଆସିଗଲା ଦେଖୁନ୍, ଲାଇଟ ରେଡର କମ୍ବିନେସନ ଅଛି। ଆଞ୍ଚଲ, ଏଇଟା ହଉଛି ଫୁଲ ବଡିଟା। ଏଇଟା 3000ରେ ଆସବା। 3000 ଟଙ୍କାରେ। ନେକ୍ସଟ କଲେକ୍ସନ, ଏଇଟା ଗୋଟେ ସପ୍ଟା ଡିଜାଇନ ଉପରେ ଆସିଗଲା ନା? ଆଞ୍ଚଲଟା, ଏଇଟା ହଉଛି ଫୁଲ ବଡି। ଏଟାର ପ୍ରାଇସଟା? ଏଇଟା ବି 3000ରେ ଆସବା। 3000 ଟଙ୍କାରେ। ତାର ବାଦ ଦେଖମା, ଏଇଟା ଗୋଟେ ଦେଖୁନ୍, ଏଇଟା ବି ସାଇନିଂ କଲରରେ ଅଛି। ଏଇଟା ଆଞ୍ଚଲ। ଏଇଟା ଫୁଲ ବଡିଟା। ଏଟାର ପ୍ରାଇସଟା? 3000ରେ ଆସବା। 3000 ଟଙ୍କାରେ। ଏଇଟା ଗୋଟେ ଦେଖୁନ୍, ଲାଇଟ କଲର ଆଉ ଗ୍ରୀନ କଲରର କମ୍ବିନେସନରେ ଅଛି। ଏଇଟା ବି 3000ରେ ଆସବା। ଏଇଟା ବି 3000। ଏଇଟା ସବୁ ଲମ୍ବା ଚଉଡ଼ା 12 ହାତ ରହେବା? ପୁରା 12 ହାତ ଆସବା। ଦେଖୁନ୍, ସବୁ ଲମ୍ବା ଚଉଡ଼ା 12 ହାତ ରହେବା। 3000ରେ ଆସବା। 3000 ଟଙ୍କାରେ କଲର ଅପସନରେ ବି ମିଲି ଯାଉଛେ। ଏଇଟା ଗୋଟେ ତାର ବାଦ ଦେଖୁନ୍, ୟେଲୋ ସାଙ୍ଗେ ରେଡର କମ୍ବିନେସନ, ବ୍ଲୁର ଆଞ୍ଚଲ ଅଛି। ଏଇଟା ହଉଛି ଫୁଲ ବଡି। ଏଇଟା ପ୍ରାଇସ୍? 3100ରେ ଆସବା। 3100 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ତାର ବାଦ ଦେଖୁନ୍, ସପ୍ଟା ଡିଜାଇନ ଉପରେ। ଷ୍ଟାର ସପ୍ଟାରେ ଅଛି। ଆଞ୍ଚଲଟା ମୟୂରୀ ଆଞ୍ଚଲ ଦେଇଛେ। ଏଇଟା ଫୁଲ ବଡି। ଏଇଟା 3200ରେ ଆସବା। 3200 ଟଙ୍କାରେ। ଏଇଟା ଗୋଟେ ତାର ବାଦ ଦେଖୁନ୍, ଏଇଟା ହଉଛି ଆଞ୍ଚଲଟା ବ୍ଲୁ କଲରରେ। ଏଇଟା ସେ କଟନ ପାଟର କଲର ଅଛି ନା? ହଁ, ହଁ, କଟନ ପାଟ। ଏଇଟା ବି 3200ରେ ଆସବା। 3200 ଟଙ୍କାରେ। ଏଇଟା ଗୋଟେ ତାର ବାଦ ସପ୍ଟା ଡିଜାଇନ ଉପରେ ଆସିଗଲା। ସପ୍ଟା ଉପରେ ଅଛି। ପିଙ୍କରେ ବ୍ଲୁର କମ୍ବିନେସନ। ଆଞ୍ଚଲ, ଏଇଟା ହଉଛି ଫୁଲ ବଡିଟା ଦେଖୁନ୍। ଏଇଟା ବି 3200ରେ ଆସବା। 3200 ଟଙ୍କାରେ। ଏଇଟା ଗୋଟେ ବି ଷ୍ଟାର ସପ୍ଟା ଡିଜାଇନରେ। ଆଞ୍ଚଲ ଅଛି ମୟୂରୀ ଆଞ୍ଚଲ, ଏଇଟା ହଉଛି ଫୁଲ ବଡିଟା। 3200ରେ ଆସବା। ଏଇଟା ବି 3200 ଟଙ୍କାରେ। ହଁ। ତାର ବାଦ ଦେଖୁନ୍, ଏଇଟା ୟେଲୋ ଆଉ କଫିର କମ୍ବିନେସନ ଅଛି ନା? ହଁ। ଏଇଟା ହଉଛି ଫୁଲ ବଡି। ଏଇଟା? ଏଇଟା ବି 3200ରେ ଆସବା। 3200 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ଦେଖୁନ୍, ୟେଲୋ ସାଙ୍ଗେ ଏଇଟା ବି କଫିର କମ୍ବିନେସନ ଅଛି। ହଁ। ଆଞ୍ଚଲ, ଏଇଟା ହଉଛି ଫୁଲ ବଡିଟା। ଏଇଟା ବି 3200ରେ ଆସବା। 3200 ଟଙ୍କାରେ। ଏଇଟା ଗୋଟେ ଦେଖୁନ୍, ଏଇଟା ବି ଷ୍ଟାର ସପ୍ଟା ଡିଜାଇନ ଅଛି, ରାଉଣ୍ଡ ଟେରାକୋଟା। ଆଞ୍ଚଲଟା, ଏଇଟା ହଉଛି ଫୁଲ ବଡି। ଏଇଟା ବି 3200ରେ ଆସବା। 3200 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ସପ୍ଟା ଡିଜାଇନ ଉପରେ ଦେଖୁନ୍। ଆଞ୍ଚଲଟା ୟାର ଦେଖିଦେମା ଏଇଟା। ଏଇଟା ହଉଛି ମେହେନ୍ଦି କଲରରେ ଆଞ୍ଚଲଟା। ମେହେନ୍ଦି କଲର। ଏଇଟା ହଉଛି ଫୁଲ ବଡି। ଏଟାର ପ୍ରାଇସଟା? ଏଇଟା ବି 3200ରେ ଆସବା। 3200 ଟଙ୍କାରେ। ନେକ୍ସଟ କଲେକ୍ସନ, ଏଇଟା ଗୋଟେ ଦେଖୁନ୍, ରାମା ଗ୍ରୀନ ଆଉ କଫିର କମ୍ବିନେସନ ଅଛେ ନା? ଆଚ୍ଛା, ଏଇଟା ହଉଛି ଫୁଲ ବଡି। ଏଇଟା ବି 3200ରେ ଆସବା। 3200 ଟଙ୍କାରେ। ଏଇଟା ଗୋଟେ ଦେଖୁନ୍, ଏଇଟା ଅଛି 3D pattern ଉପରେ ଆଞ୍ଚଲଟା। ଏଇଟା କମ୍ ପ୍ରାଇସର, ଏଇଟା ଗୋଟେ ବେଷ୍ଟ କଲେକ୍ସନ। ଏଇଟା ବି 3200ରେ ଆସବା। 3200 ଟଙ୍କାରେ। ତାର ବାଦ ଦେଖମା, ଏଇଟା ଗୋଟେ ରେଡ କଲରରେ ଅଛି, ଷ୍ଟାର ସବଟା ଡିଜାଇନ, ଆଞ୍ଚଲ। ଏଇଟା ହଉଛି ଫୁଲ ବଡିଟା। ଏଟାର ପ୍ରାଇସଟା? 3300ରେ ଆସବା। 3300 ଟଙ୍କାରେ। ଏଇଟା ଗୋଟେ ଦେଖୁନ୍, ପିଙ୍କ ସାଙ୍ଗେ ବ୍ଲୁର କମ୍ବିନେସନ ଅଛି ନା? ହଁ। ଆଉ ଷ୍ଟାର ସବଟା ଅଛି। ଫୁଲ ବଡି। 3300ରେ ଆସବା। 3300 ଟଙ୍କାରେ। ଏଇଟା ଗୋଟେ କଫି ସାଙ୍ଗେ ଏଇଟା ଗୋଟେ ରେଡର କମ୍ବିନେସନ। ଏଇଟା ଫୁଲ ବଡି। ଏଟା ପ୍ରାଇସଟା? ଏଇଟା ବି 3300ରେ ଆସବା। 3300 ଟଙ୍କା। ଏଇଟା ହଉଛି ଦେଖୁନ୍ ଗୋଟେ ରେଡ ଲାଇଟ କଲର କମ୍ବିନେସନ, ଆଉ ଏଇଟା ଫୁଲ ବଡି। ଏଇଟା? ଏଇଟା ବି 3300ରେ ଆସବା। 3300 ଟଙ୍କା। ଏଇଟା ଗୋଟେ ଦେଖୁନ୍, ପରଭା ଡିଜାଇନ ଉପରେ ଆଞ୍ଚଲଟା, ଏଇଟା ଫୁଲ ବଡି। ଏଇଟା ପ୍ରାଇସଟା? ଏଇଟା ବି 3300ରେ ଆସବା। 3300। ଏଇଟା ସବୁ 3500 ଭିତରର କଲେକ୍ସନ ନା? 3500 ଭିତରେ। ଯେନ୍ଥିରେ ବ୍ଲାଉଜ ପିସ୍ ମାନେ ନାଇଁ ଆସବା। ହଁ, ବ୍ଲାଉଜ ପିସ୍ଟେ ନେଲେ 100 ଟଙ୍କା ଲାଗବା। ଏଇଟା ବି 3300ରେ ଆସବା। 3300 ଟଙ୍କା। ଏଇଟା ଗୋଟେ ତାର ବାଦ ଆସିଗଲା ଦେଖୁନ୍, ଏଇଟା ଗୋଟେ ନୂଆ ଡିଜାଇନଟେ ଆସିଯାଇଛେ। ଆଞ୍ଚଲ, ଏଇଟା ହଉଛି ଫୁଲ ବଡିଟା। ଏଇଟା ପ୍ରାଇସ୍? 3300ରେ ଆସବା। 3300 ଟଙ୍କା। ଏଇଟା ଗୋଟେ ତାର ବାଦ ଦେଖୁନ୍, ଏଇଟା ବି ବର୍ଡର ଡିଜାଇନ ଉପରେ ଅଛେ। ଇଥିରେ ସବୁଥିରେ ଏଇଟା ବ୍ଲାଉଜ ପିସ୍ ନାଇଁ ଆସେ। ଏଟାର ପ୍ରାଇସଟା? 3400ରେ ଆସବା। 3400 ଟଙ୍କା। ତାର ବାଦ ଲାଇଟ କଲର ଉପରେ ଅଛେ, ଲାଇଟ ବ୍ଲୁର କମ୍ବିନେସନ ଆଞ୍ଚଲ, ଏଇଟା ହଉଛି ଫୁଲ ବଡି। ଏଟାର ପ୍ରାଇସଟା? 3500ରେ ଆସବା। 3500 ଟଙ୍କାରେ। ଏଇଟା ଗୋଟେ ତାର ବାଦ ଦେଖୁନ୍, ପିଙ୍କ ଆଉ ବ୍ଲୁର କମ୍ବିନେସନ ଅଛେ। ଆଞ୍ଚଲଟା ବ୍ଲୁ ସ୍ୱସ୍ତିକ ଡିଜାଇନରେ, ଏଇଟା ହଉଛି ଫୁଲ ବଡି। 3500ରେ ଆସବା। 3500 ଟଙ୍କାରେ। ଏଇଟା ଗୋଟେ ମିଲନ ଡିଜାଇନରେ ଆସିଗଲା। ମିଲନ ଡିଜାଇନରେ ଅଛି ଦେଖୁନ୍। ବକ୍ସ ଡିଜାଇନରେ ଅଛି। ଆଞ୍ଚଲଟା, ଏଇଟା ହଉଛି ଫୁଲ ବଡି। ଏଟାର ପ୍ରାଇସଟା? ଏଇଟା ବି 3500। 3500। ଦେଖୁନ୍, 3500ରେ। ଏଇଟା ଗୋଟେ ତାର କଲର ଅପସନରେ ଆସିଯାଉଛି ନା? ହଁ। ଗୋଟେ ଅଛି ଦେଖୁନ୍ କଫି କଲର ଆଉ ଗୋଟେ ପିଙ୍କ କଲରରେ, ଦୁଇଟା କଲର ଆସିଯାଉଛି, ସେମ୍ 3500 ଟଙ୍କା। ଇହାଦେ ବ୍ଲାଉଜ ପିସ୍ ବାଲା ଦେଖ। ବ୍ଲାଉଜ ପିସ୍ ବାଲା ଏବେ ଦେଖମା। ଦେଖୁନ୍। ଏଇଟା ଆଞ୍ଚଲଟା। ହଁ, ଏଇଟା ବ୍ଲାଉଜ ପିସ୍ ଆସବା। ଏଇଟା ହଉଛି ଫୁଲ ବଡିଟା। ଏଇଟା ପ୍ରାଇସ୍? 3500ରେ ଆସବା। 3500 ଟଙ୍କାରେ ଆସିଯାଉଛି। ଏଇଟା ଗୋଟେ ଦେଖୁନ୍, ଅରେଞ୍ଜରେ ବ୍ଲୁର କମ୍ବିନେସନ ଅଛି ନା? ଆଉ ଏଟା ସବୁରେ ବ୍ଲାଉଜ ପିସ୍ ଆସବା। ଫୁଲ ବଡି। ଇ ସବୁଥିରେ ବ୍ଲାଉଜ ପିସ୍ ଆସିଯାଉଛି। ଏଇଟା ଅନଲାଇନ ଯେନ୍ ମଗାସନ୍, ବ୍ଲାଉଜ ପିସ୍ କାଟି କରି ରିଟର୍ନ ନାଇଁ ହୁଏ। ଡ୍ୟାମେଜ, ଆମେ ତ ଡ୍ୟାମେଜ ଚେକ୍ କରି କରି ଦେସୁଁ। ଆଉ ଯଦି ବି ଆପଣ ମାନେ ଚେକ୍ କରବେ ଆଉ ଡ୍ୟାମେଜ ଥିଲେ ରିଟର୍ନ କରବେ, ଆଉ ବ୍ଲାଉଜ ପିସ୍ କାଟିଲେ ରିଟର୍ନ ନାଇଁ ହୁଏ। ଏଇଟା ଗୋଟେ ଦେଖୁନ୍, ଆସିଗଲା ମେରୁନ କଲରରେ ଆଞ୍ଚଲଟା ଅଛି, ଏଇଟା ହଉଛି ଫୁଲ ବଡିଟା। ଆଉ ତାର ପ୍ରାଇସଟା? ଏଇଟା ବି 4000ରେ ଆସବା। 4000 ଟଙ୍କା। ଇ ସବୁ ହୋଲସେଲ ପ୍ରାଇସରେ ମିଲୁଛି ନା? ପୁରା ହୋଲସେଲ ପ୍ରାଇସରେ। ଦେଖୁନ୍, ହୋଲସେଲ ପ୍ରାଇସରେ ଆପଣଙ୍କୁ ବେଷ୍ଟ ବେଷ୍ଟ କଲେକ୍ସନ ମିଲିଯିବା। ଏଇଟା ହଉଛି ଆଞ୍ଚଲ, ଏଇଟା ହଉଛି ଫୁଲ ବଡିଟା। ଏଟାର ପ୍ରାଇସଟା? 3800ରେ ଆସବା। 3800 ଟଙ୍କାରେ। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ଆସିଗଲା ପିଙ୍କରେ। ସବୁଥିରେ ବ୍ଲାଉଜ ପିସ୍ ଆସବା। ବ୍ଲୁର କମ୍ବିନେସନ। ଇ ସବୁଥିରେ ବ୍ଲାଉଜ ପିସ୍ ମାନେ ମିଲି ଯାଉଛେ। ହଁ, ଏଇଟା ବି 4000ରେ ଆସବା। 4000 ଟଙ୍କାରେ। ଏଇଟା ଗୋଟେ ଦେଖୁନ୍, ଲାଇଟ କଲର ଉପରେ କେତେ ସାଇନିଂ ଆସୁଛେ ଦେଖୁନ୍, ପରଭା ଡିଜାଇନ। ଆଉ ଏଇଟା ହଉଛି ଆଞ୍ଚଲ, ଏଇଟା ଫୁଲ ବଡିଟା। ଏଇଟା ବି 4000ରେ ଆସବା। 4000 ଟଙ୍କାରେ। ଏଇଟା ଗୋଟେ ଦେଖୁନ୍, ଏଇଟା ବ୍ଲାକ୍ କଲରରେ ଅଛି ନା? ବ୍ଲାକ୍ କଲରରେ ଅଛି। ବ୍ଲାକ୍‌ରେ ୟେଲୋର କମ୍ବିନେସନ ଅଛି ଦେଖୁନ୍। ଆଉ ଆଞ୍ଚଲଟା ଟିକେ ଦେଖିଦେମା, ରେଡ୍ କଲରରେ ଆଞ୍ଚଲଟା ଅଛି। ଆଉ ଏଇଟା ହଉଛି ଫୁଲ ବଡି। ଏଇଟା ବି 4000ରେ ଆସବା। 4000 ଟଙ୍କାରେ। ଏଇଟା ହଉଛି ଦେଖୁନ୍, ଏଇଟା ଗୋଟେ ଆସିଗଲା ୟେଲୋ ଟାଇପ କଲରରେ। ଡିଜାଇନ ଅଛି। ଆଉ ସ୍କାଏ କଲରର ବର୍ଡର ଅଛି। ବର୍ଡର ଆଞ୍ଚଲଟା ସ୍କାଏ କଲରରେ ଅଛି ଦେଖୁନ୍। ଏଇଟା ଗୋଟେ ରେୟାର କଲର କମ୍ବିନେସନରେ ଆସିଗଲା। ଏଇଟା 4300ରେ ଆସବା। 4300 ଟଙ୍କାରେ। ତାର ବାଦ ଏଇଟା ଗୋଟେ, ଏଇଟା ସ୍କାଏ ରେଡ୍‌ର କମ୍ବିନେସନରେ ଅଛି। ଆଉ ଏଇଟା ଆଞ୍ଚଲଟା ଦେଖୁନ୍, ବ୍ଲାକ୍ କଲରରେ ଆଞ୍ଚଲଟା ଅଛି। Black colour. ଏଇଟା ହଉଛି ଫୁଲ ବଡି। ଏଟାର ପ୍ରାଇସ୍? 4300ରେ ଆସବା। 4300 ଟଙ୍କାରେ ଆସିଯାଉଛି। ଏଇଟା ହଉଛି ଦେଖୁନ୍, ପିଙ୍କ ଆଉ ବ୍ଲୁର କମ୍ବିନେସନ ଅଛି। ଆଞ୍ଚଲଟା ବ୍ଲୁ କଲର, ଆଉ ଏଇଟା ହଉଛେ ପିଙ୍କ କଲରରେ। ଏଇଟା? 4500 ଆସବା। 4500 ଟଙ୍କାରେ। ଏଇଟା ଗୋଟେ ଦେଖୁନ୍, ଛୋଟ ଛୋଟ କାମ ହେଇଛେ। ଆଞ୍ଚଲ, ଏଇଟା ଫୁଲ ବଡି, ପୁରା ଫାଇନ ୱାର୍କରେ ଅଛେ। 4500ରେ ଆସବା। 4500 ଟଙ୍କାରେ। ଏ ସବୁଥିରେ ବ୍ଲାଉଜ ପିସ୍ ଆସବା। ଏଇଟା ଯେନ୍ଟା ନେବେ ସବୁ ଏଇଟା ବ୍ଲାଉଜ ପିସ୍‌ର କଲେକ୍ସନ। ଆଉ ଯେନ୍ଥିରେ ନା ଆସବାର ତ ଏକ୍ସଟ୍ରା ବ୍ଲାଉଜ ପିସ୍ ବି ଆପଣମାନେ ନେଇ ପାରବେ। ଏଇଟା ବି 4500ରେ। 4500 ଟଙ୍କାରେ। ଆଉ ଇନୁ ଅନଲାଇନର ବି ସୁବିଧା ହେଇଯାଇଛେ, ଯାହାକେ ଦରକାର ଆପଣମାନେ ଅନଲାଇନ ବି ବୁକିଂ କରିପାରବେ। ଆଉ ଇତାର ପ୍ରାଇସଟା? ଏଇଟା ବି 4500। 4500 ଟଙ୍କା। ଏଇଟା ଗୋଟେ ତାର ବାଦ ଦେଖୁନ୍, ସପ୍ଟା ଡିଜାଇନ ଉପରେ। ସବୁ ନୂଆ ନୂଆ ଡିଜାଇନ, ଟ୍ରେଣ୍ଡିଂ ଡିଜାଇନ ମାନେ ଅନା ହେଇଛେ ଖାସ୍ ରଜର ଲାଗି। ଏଇଟା ହଉଛେ ଆଞ୍ଚଲଟା, ଏଇଟା ହଉଛେ ଫୁଲ ବଡି। ଇତାର ପ୍ରାଇସଟା? ଏଇଟା 4900ରେ ଆସବା। 4900 ଟଙ୍କାରେ। ଏଇଟା ଗୋଟେ ଦେଖୁନ୍, ମୟୂର ଡିଜାଇନରେ, ରାମା ଗ୍ରୀନରେ ବ୍ଲୁର କମ୍ବିନେସନ ଅଛେ, ହରିଣ ଡିଜାଇନ ଅଛେ ଏଇଟା ବ୍ଲୁ କଲରରେ। ଦେଖୁନ୍ ଆଞ୍ଚଲଟା, ଏଇଟା ହଉଛେ ଫୁଲ ବଡି। ଇତାର ପ୍ରାଇସଟା? 5000ରେ ଆସବା। 5000 ଟଙ୍କାରେ। ଏଇଟା ଦେଖୁନ୍, ପେରେ ପେରେ ଟାଇପରେ ଅଛେ ନା? ହଁ। ରାମା ଗ୍ରୀନ ଆଉ ଲାଇଟ କଲରରେ ଅଛେ। ଦେଖୁନ୍, ବ୍ଲୁ କଲରର ଧଡ଼ି ମୁହଁ। ଆଞ୍ଚଲ ବି ତ ପୁରା ଗର୍ଜିୟସ କାମ ହେଇଛେ। ଏଇଟା ହଉଛେ ଫୁଲ ବଡି। ଏଇଟା ବି 5000ରେ ଆସବା। 5000 ଟଙ୍କାରେ। ଏଇଟା ତାର ବାଦ ଆସିଗଲା କୋଣାର୍କ ପ୍ୟାଟର୍ନରେ। ଦେଖୁନ୍, କୋଣାର୍କ ପ୍ୟାଟର୍ନ ଅଛେ। ଆଉ ଇତାର ଆଞ୍ଚଲଟା ଦେଖୁନ୍, ରେଡ୍ କଲରରେ ଆଞ୍ଚଲଟା ଅଛେ। ଏଇଟା ହଉଛେ ଫୁଲ ବଡି। ଇତାର ପ୍ରାଇସଟା? 5000ରେ ଆସବା। ଏଇଟା? 5000ରେ ଆସବା। 5000 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ଆସିଗଲା ଦେଖୁନ୍, ଏଇଟା ଅଛେ ରାମା ଗ୍ରୀନ ରେଡ୍, ଏଇଟା ଅରେଞ୍ଜ। Orange colour. କଲରରେ ଅଛେ। ଆଞ୍ଚଲ ଛୋଟ ଛୋଟ କାମ ହେଇଛେ ନା ପୁରା। ଏଇଟା ହଉଛେ ଫୁଲ ବଡି। ଏଟାର ପ୍ରାଇସଟା? 5200ରେ ଆସବା। 5200 ଟଙ୍କା। ତାର ବାଦ ଆମକସି ଡିଜାଇନ ଦେଖୁନ୍, ଏଇଟା ବି ବହୁତ ଲୋକ ପସନ୍ଦ କରସନ୍ ନା? ହଁ। ଆଉ ଏଟା? ତାର କଲର ଅପସନ ବି ଆସିଯିବା। ଏଟାର କଲର ଅପସନ ବି ମିଲିଯିବା। ହଁ, 5200ରେ ଏଇଟା ବି ଆଇବା ତାର କଲର। ଏଇଟା ଗୋଟେ ଦୁଇଟା କଲର ଆସି ଯାଉଛେ, 5200 ଟଙ୍କା। ହଁ। ଏଇଟା ଗୋଟେ ରାଉଣ୍ଡ ଟେରାକୋଟା ଉପରେ ଅଛି ଦେଖୁନ୍। ରାଉଣ୍ଡ ଟେରାକୋଟାରେ ସାଇନିଂ କଲର ନା ପୁରା? ହଁ, ସାଇନିଂ କଲରରେ ଆସିବା। ଏଇଟା ହଉଛି ଆଁଚଲ, ଏଇଟା ହଉଛି ଫୁଲ ବଡିଟା। ଏଟାର ପ୍ରାଇସଟା? 5200ରେ ଆସିବା। 5200 ଟଙ୍କାରେ। ଏଇଟା ଗେଟ୍ ଡିଜାଇନରେ ଆସିଗଲା ଦେଖୁନ୍। ଗେଟ୍ ଡିଜାଇନ ନର୍ତ୍ତକୀ ପ୍ୟାଟର୍ନ ଅଛେ। ଆଉ ଏଟା ଆଁଚଲଟା ସୁମତି କଲରରେ। ହଁ। ଆଁଚଲ। ଆଉ ଏଟା ହଉଛି ଫୁଲ ବଡି। ଏଟାର ପ୍ରାଇସଟା? ଏଟା ବି 5200ରେ ଆସିବା। 5200 ଟଙ୍କା। ଏଇଟା ଗୋଟେ ରେଡ୍, ଲାଇଟ୍ ଆଉ ପିଙ୍କର କମ୍ବିନେସନ ଦେଖୁନ୍, କେତେ ସୁନ୍ଦର ଡିଜାଇନଟି ଆସିଗଲା ଯେ। ଆଉ ତାର ଆଁଚଲଟା ଆମେ ଫାର୍ଷ୍ଟ ଦେଖମା। ଆଁଚଲଟା ରେଡ୍ କଲରରେ ଅଛି ନା? ରେଡ୍ କଲର ଅଛି। ବର୍ଡରଟା ଟିକେ ଦେଖୁନ୍, ବଡିଟା ଫୁଲ ବଡି। 5300ରେ ଆସିବା। 5300, ପୁରା କମ୍ ପ୍ରାଇସରେ ବଢିଆ ଡିଜାଇନଟି ଏଇଟା ଆସିଯାଇଛେ। ଏଇଟା ଗୋଟେ ଆସିଗଲା ବକ୍ସ ପ୍ୟାଟର୍ନ ଉପରେ ଶଙ୍ଖ ଡିଜାଇନ ଆଉ ରାମା ଗ୍ରୀନରେ ବ୍ଲୁର କମ୍ବିନେସନ। ଆଁଚଲଟା ଦେଖୁନ୍, କେତେ ସୁନ୍ଦର ଡିଜାଇନ ଅଛି। ଏଟା ହଉଛି ଫୁଲ ବଡିଟା ଦେଖୁନ୍। ଏଟାର ପ୍ରାଇସଟା? ଏଟା 5.5ରେ ଆସବା। 5500 ଟଙ୍କାରେ। ଆଉ ଏଟା ରାମା ଗ୍ରୀନରେ ଏଟା ବ୍ଲୁର, ଏଟା ବର୍ଡର ଡିଜାଇନ ଅଛି ନା? ହଁ। ବର୍ଡର ଉପରେ ଡିଜାଇନ ଅଛି ଦେଖୁନ୍। ଆଁଚଲ ଦେଖୁନ୍ ଏଟା, ଆଉ ଫୁଲ ବଡିଟା। ଆଉ ଯାହାକେ ବି ଯେନ୍ଟା ଭଲ ଲାଗୁଛେ ସ୍କ୍ରିନଶଟ ନଉନ୍। ଆଉ ହ୍ୱାଟ୍ସଆପ୍ ନମ୍ବର ତ ସ୍କ୍ରିନରେ ଶୋ ହଉଛେ, ହେଟା ପଠେଇଦେଲେ ହେନୁ ଆପଣମାନେ ଜଲଦି ଜଲଦି ଟିକେ ବୁକିଂ କରିପାରବେ। ଆଉ ରଜ ବି ଆସିଗଲାନ, ଜଲଦି ଜଲଦି ଖାଲି ବୁକିଂ କରୁନ୍, କେନ୍ କି ଏଇଟା ମାନେ ସବୁ ବହୁତ ଜଲଦି ଷ୍ଟକ୍ ଆଉଟ୍ ହେଇଯିବା। ଏଇଟା ହଉଛି ଫୁଲ ବଡି ଦେଖୁନ୍। ଏଇଟା ପ୍ରାଇସଟା? 5.5ରେ ଆସବା। ସେମ୍ 5500 ଟଙ୍କାରେ। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ସାଇନିଂ କଲରର ଦେଖୁନ୍, ପ୍ୟାରଟ ଗ୍ରୀନ ଟାଇପରେ ଅଛି। ଆଉ ରେଡ୍ କଲରର ଆଁଚଲ, ଫୁଲ ବଡି, ଛୋଟ ଛୋଟ ଏନିମଲ ପ୍ୟାଟର୍ନ ଉପରେ। ଏଇଟା ବି 5.5ରେ ଆସବା। 5500 ଟଙ୍କାରେ। ଏଇଟା ଗୋଟେ ପିଙ୍କରେ ଅଛି, ବ୍ଲୁର କମ୍ବିନେସନ। ଆଉ ଆଁଚଲଟା ଟିକେ ଦେଖିଦେମା ଏଇଟା। ଏଇଟା ହଉଛି ଆଁଚଲଟା ଆଉ ଫୁଲ ବଡି। ଆଉ ତାର ପ୍ରାଇସଟା? ଏଇଟା 6000ରେ ଆସବା। 6000 ଟଙ୍କାରେ। ତାର ବାଦ ରାଉଣ୍ଡ ଟେରାକୋଟା ଉପରେ ଆସିଗଲା ଦେଖୁନ୍। ଆଉ ଏଟା ଫୁଲ ଆଁଚଲଟା, ଆଁଚଲ ଆଉ ବଡି ସେମ୍ ରହୁଛି ନା ପୁରା? ସେମ୍ ରହୁଛି, ହଁ। ଏଟା ଫୁଲ ବଡି। ଆଉ ତାର ପ୍ରାଇସଟା? 6.5ରେ ଆସବା। 6500? 6500ରେ ଆସବା। ଏଇଟା ଗୋଟେ ଆସିଗଲା କୋଣାର୍କ ଆଉ ଚକ୍ର ଡିଜାଇନରେ। ହଁ। ବ୍ଲାଉଜ ୱାର୍କ ଅଛି ଏଥିରେ। ଏଟା ବ୍ଲାଉଜ ପିସ୍ ୱାର୍କ ଆସିଯିବା। ଦେଖୁନ୍ ଆଁଚଲ। ଏଟା ବ୍ଲାଉଜ ୱାର୍କ ଅଛି। ଏଟା ବ୍ଲାଉଜ ପିସ୍ ୱାର୍କ ସିଙ୍ଗଲ ବର୍ଡରରେ। ଏଟା ବି 6.5ରେ ଆସବା। ଏଟା ବି ସେମ୍ 6.5? 6.5, ହଁ। ୱାର୍କ ଥାଇ କରି। ହଁ। ଏଟା ଗୋଟେ ତାର ବାଦ ଦେଖମା, ସପ୍ଟା ଡିଜାଇନ ଦେଖୁନ୍। ବହୁତ ଦିନ ବାଦ ଇ କଲେକ୍ସନଟା ଆସଲା, ଯେନ୍ଟା କି ଏଟା ତ ବହୁତ ଡିମାଣ୍ଡରେ ଅଛେ। ଏଟା ବି ବ୍ଲାଉଜ ୱାର୍କ ଅଛେ। ଏଟା ବି ବ୍ଲାଉଜ ପିସ୍ ଫୁଲ ୱାର୍କ ଆସି ଯାଉଛେ, ଦେଖୁନ୍। ଏଟା ବି 6.5ରେ ଆସବା। ଏଟା ବି ସେମ୍ 6500 ଟଙ୍କାରେ ଆସି ଯାଉଛେ। ତାର କଲର ଅପସନ ବି ଗୋଟେ ଅଛେ। ଦୁଇଟା କଲର ଆସୁଛେ। ଗ୍ରୀନ କଲର ଅଛେ, ହଁ। ଲାଇଟ ପିଙ୍କ କଲର ଆଉ ରାମା ଗ୍ରୀନ କଲର, ଦୁଇଟା କଲର ଆସି ଯାଉଛେ। ଏଟା ଗୋଟେ ଦେଖୁନ୍, ଛଅ ବର୍ଡର ଉପରେ ଆସିଗଲା। ଯାହାକେ ବିନା ସପ୍ଟା ଉପରେ ଦରକାର, ଇ କଲେକ୍ସନ ନେଇ ପାରବେ, ବହୁତ ହିଁ ବଢ଼ିଆ ଅଛେ। ଆଉ ରିଏଲରେ ଦେଖିଲେ ତ ଆଉ ବି ବହୁତ ବଢ଼ିଆ ଲାଗୁଛେ। ଆଁଚଲଟା ଅଛେ ଏଟା କଲସି ଗୋଡୁ। ହଁ। ଏଟା ବି 6.5ରେ ଆସବା। ସେମ୍ 6500 ଟଙ୍କା। ଇହାଦେ ଆଠ ବର୍ଡରରେ ଦେଖୁନ୍। ଆଠ ବର୍ଡର ଆସିଗଲା ଦେଖୁନ୍। ଆଠ ବର୍ଡରର ଆଉ ତାର ଆଁଚଲଟା ଆମେ ଫାର୍ଷ୍ଟ ଦେଖମା, ଦେଖୁନ୍। ଏଟା ହଉଛେ ଫୁଲ ବଡିଟା ଦେଖୁନ୍, ମୟୂର ନର୍ତ୍ତକୀ ପ୍ୟାଟର୍ନ ଅଛେ। ଏଟା ଆଁଚଲଟା, ଏଟା ହଉଛେ ଫୁଲ ବଡି, ମୟୂର ଆଉ ସିଂହ ଡିଜାଇନ ଏଟା ଆସି ଯାଉଛେ। ତାର ରେଟ୍ ମେନସନ କରା ନାଇଁ ହେ, ଯେ ମେସେଜ କଲେ କହେବେ। ଏଟା ମେସେଜ କଲେ କୁହାହେବା। ଆଉ ସବୁ ହୋଲସେଲ ପ୍ରାଇସ୍ ଲାଗବା? ହଁ, ସେମ୍ ପ୍ରାଇସ୍। ପୁରା ହୋଲସେଲ ପ୍ରାଇସ୍ ଲାଗବା। ଯେନ୍ଟା ନେଲେ ଏଟା ହୋଲସେଲ ପ୍ରାଇସ୍‌ରେ ଆପଣଙ୍କୁ ମିଲିଯିବା। ପ୍ରାଇସ୍ ଜାନବାର ଲାଗି ହେଲେ ମେସେଜ କରୁନ୍, ଆପଣଙ୍କୁ ବହୁତ ବଢ଼ିଆ ପ୍ରାଇସ୍ ଲାଗିଯିବା। କେତେଟା କଲର ଅଛେ। ଦେଖୁନ୍, କଲର ଅପସନ, ଡିଜାଇନ ମାନେ ସବୁଥି ଟିକେ ଟିକେ ଚେଞ୍ଜ ହଉଛେ। କେନ୍ଥିରେ ନର୍ତ୍ତକୀ ଅଛେ, କେନ୍ଥିରେ ଗଜ ଅଛେ, ତ କେନ୍ଥିରେ ସିଂହ ଡିଜାଇନ ଅଛେ। ତାର ବାଦ ଆମେ ଦେଖମା, ଏଟା standard border. Standard border. Standard border, ଯେନ୍ଟା କି ଏବେ ବହୁତ ଲୋକ ପସନ୍ଦ କରୁଛନ୍। ଆଉ ଏଟା ଆମେ ଆଁଚଲଟା ଦେଖିଦେମା, ଦେଖୁନ୍। ଆଁଚଲ ହାତୀ ଅଛେ। ହାତୀ ଡିଜାଇନରେ। ଏଟା ହଉଛେ ଫୁଲ ବଡିଟା। ଏଟା ପ୍ରାଇସଟା? ଏଟା 7.5ରେ ଆସବା। 7500 ଟଙ୍କାରେ। ଏଟା ଗୋଟେ ଦେଖୁନ୍, ଏଟା ବି ଅଛେ ଆନିମଲ ପ୍ୟାଟର୍ନ ଉପରେ। ଆନିମଲ ପ୍ୟାଟର୍ନରେ ଷ୍ଟାଣ୍ଡାର୍ଡ ବର୍ଡରରେ ଆସି ଯାଉଛେ। ଏଟା ହଉଛେ ଆଁଚଲଟା, ଚକ୍ର ଡିଜାଇନ ଅଛେ। ହଁ। ଏଟା ବି 7.5ରେ ଆସବା। 7500 ଟଙ୍କାରେ। ତାର ବାଦ ଏଟା ଗୋଟେ ଦେଖୁନ୍, ଏଟା ଅଛେ କୋଣାର୍କ ପ୍ୟାଟର୍ନରେ ନାଇଁ? କୋଣାର୍କ ପ୍ୟାଟର୍ନ। ଆଉ ଆଁଚଲଟା ଦେଖୁନ୍, ଆଁଚଲ, ଫୁଲ ବଡି। ଏଟା 8000ରେ ଆସବା। 8000 ଟଙ୍କାରେ ଏଟା ଆସି ଯାଉଛେ। ଏଟା ଗୋଟେ ଦେଖୁନ୍। ଏଟା ଗୋଟେ ଦେଖୁନ୍। କେତେ ଛୋଟ ପ୍ରିଣ୍ଟ। ସବୁ ଏଟା ଡିଜାଇନର କଲେକ୍ସନ ମାନେ। ଆଉ ଇତାର ଆଁଚଲଟା ଆମେ ଫାର୍ଷ୍ଟ ଦେଖିଦେମା। ଗଛ ଡିଜାଇନ ଉପରେ ଆଁଚଲ ଅଛେ। ଆଉ ଫୁଲ ବଡି ଦେଖୁନ୍। ମାଛ ଆଉ ଟେରାକୋଟା ଡିଜାଇନରେ। 8000ରେ ଆସବା। 8000 ଟଙ୍କାରେ। ଆଉ ତଲେ ହାତୀ ସବାରି ଡିଜାଇନ ଅଛେ। ତାର ବାଦ ଆସିଗଲା ସିଙ୍ଗଲ ସପ୍ଟା। ହଁ। ସିଙ୍ଗଲ ସପ୍ଟା ଛଅ ବର୍ଡରରେ। ଏତାର ଆଁଚଲଟା ଟିକେ ଦେଖମା। ମୟୂର ଡିଜାଇନରେ ଅଛେ ନାଇଁ? ତାର ବ୍ଲାଉଜ ପିସ୍ ବି ଆସବା। ବ୍ଲାଉଜ ପିସ୍ ବି ତାର ଆସି ଯାଉଛେ। ହଁ। ଏଟା ହଉଛେ ଫୁଲ ବଡି। ଏଟାର ପ୍ରାଇସଟା? ତାର ରେଟ୍ ବି ପଚରାଲେ କହିଦେମା, ମେସେଜ କଲେ କୁହାହେବା। ହଁ। ଏଟା ଗୋଟେ ତାର ବାଦ ଦେଖୁନ୍, ଏଟା ଡବଲ ବର୍ଡର ସିଙ୍ଗଲ ସପ୍ଟାରେ। ଆଉ ତାର ଆଁଚଲଟା ଆମେ ଫାର୍ଷ୍ଟ ଦେଖମା, ଦେଖୁନ୍। ଆଁଚଲ ମୟୂର ଡିଜାଇନରେ ଅଛେ। ଏଟା ହଉଛେ ଫୁଲ ବଡି। ଏଟାର ପ୍ରାଇସଟା? 7.5ରେ ଆସବା। 7500 ଟଙ୍କାରେ ଆସି ଯାଉଛେ। ଏଟା ଦେଖୁନ୍, ସପ୍ଟା ଡିଜାଇନରେ, ଏଟା ହାର୍ଟ ଡିଜାଇନ ସପ୍ଟା ଅଛେ ନାଇଁ? ଆଉ ତାର ଆଁଚଲଟା ଛୋଟ ଛୋଟ କାମ ହେଇଛେ, ବାରିକ କାମ ପୁରା। ଆଉ ତାର ଫୁଲ ବଡି। ଏଟା 8000ରେ ଆସବା। 8000 ଟଙ୍କାରେ। ଏଟା ଅରେଞ୍ଜ କଲରରେ ଆସି ଯାଉଛେ। ଛୋଟ ଛୋଟ ଲାଇନ ସପ୍ଟା ଡିଜାଇନ ଅଛେ ଡବଲ ବର୍ଡର ସାଙ୍ଗେ। ହଁ। ଆଁଚଲ, ଫୁଲ ବଡି। ଏଟାର ପ୍ରାଇସଟା? ଏଟା ବି 8000ରେ ଆସବା। 8000 ଟଙ୍କାରେ ଆସି ଯାଉଛେ। ଏଟା ଗୋଟେ ଆସିଗଲା ଦେଖୁନ୍, ସିଂହ ହାତୀ ଡିଜାଇନ। ଏଟା ଗୋଟେ ତ ବହୁତ ହିଁ ବଢ଼ିଆ ଲାଗବା, ପିନ୍ଧଲେ ମସ୍ତ ଲାଗବା ପୁରା ଏଇ କଲେକ୍ସନଟା। ଆଁଚଲଟା ଅଛେ ସେ କଟନ ପାଟ ଡିଜାଇନରେ ନା? କଟନ ପାଟ ଡିଜାଇନ ଅଛେ। ଏଟା ଫୁଲ ବଡି। ଏଟା ପ୍ରାଇସ୍? 9000 ଆସବା। 9000 ଟଙ୍କା। ତାର ବାଦ ଏଟା ଆସିଗଲା ଦେଖୁନ୍, ଛୋଟ ଛୋଟ ମିଲନ ଡିଜାଇନ ଅଛେ ଏଥିରେ। ଆଉ କାମ ଦେଖୁନ୍ ଏଟାର କେତେ ବଢ଼ିଆ ଅଛେ ଯେ। ଏଟା ହଉଛେ ଆଁଚଲଟା, ଆଉ ଏଟା ହଉଛେ ଫୁଲ ବଡି। ଦେଖୁନ୍, ମୁଇଁ ଆପଣଙ୍କୁ ଜୁମ୍ କରିକି ଦେଖେଇ ଦଉଛେ କେତେ ଫାଇନ୍ ୱାର୍କ ଅଛି। ଏଟା ବି 9000ରେ ଆସବା। ଏଟା? 9000ରେ ଆସବା। 9000 ଟଙ୍କାରେ ଆପଣଙ୍କୁ ମିଲି ଯାଉଛେ। ତାର ବାଦ ଇହାଦେ ଷ୍ଟାର ସପ୍ଟାର ଦେଖୁନ୍। ଏବେ ଦେଖିଦେମା ଷ୍ଟାର ସପ୍ଟା, ଯେନ୍ଟା କି ସବୁବେଲେ ଡିମାଣ୍ଡରେ ଥିସି। ଏଟା ସିଙ୍ଗଲ ଷ୍ଟାର ସପ୍ଟାରେ। ହଁ, ସେ ଡବଲ ବର୍ଡର ଭିତରେ ଷ୍ଟାର ସପ୍ଟା ଅଛେ। ଆଉ ବ୍ଲାଉଜ ପିସ୍ ବି ୱାର୍କ ଅଛେ, ଷ୍ଟାର ସପ୍ଟା ଅଛେ। ଷ୍ଟାର ସପ୍ଟା ବି ଆସି ଯାଉଛେ। ଆଉ ତାର ରେଟ୍ ବି ମେସେଜ କଲେ କହିଦେମା। ମେସେଜ କଲେ ଆପଣଙ୍କୁ ଷ୍ଟାର ସପ୍ଟାର ତ ବହୁତ ଭେରାଇଟି ଅଛି। ବେଷ୍ଟ ପ୍ରାଇସ୍ ଲାଗିଯିବା। ଏଟା ଗୋଟେ ଦେଖୁନ୍। ତାର କଲର ବି ଅଛି। ଏଟା କଲର ଅପସନରେ ଆସି ଯାଉଛେ। ଏଟା ତାର ବାଦ ଆସିଗଲା ଷ୍ଟାର ସପ୍ତାରେ ଦେଖୁନ୍। ଏଟା ସବୁ କଲର ଅଛେ। ହଁ, ବ୍ଲାଉଜ ୱାର୍କ ଅଛେ। ଯେନ୍ଥିରେ ନେଲେ ବ୍ଲାଉଜ ପିସ୍ ୱାର୍କ ଏଟା। ହଁ, ସବୁଟା ବ୍ଲାଉଜ। ସବୁଥି ଡିଜାଇନ ଟିକେ ଟିକେ ଚେଞ୍ଜ ରହୁଛେ। ଏଟା ଥମ୍ବନେଲ ରେ ଦିଆ ହେଇଥିବା। ଏଟା ଷ୍ଟାର ସପ୍ତାର ଦେଖୁନ୍, ଏଟା ଗୋଟେ ବି ବହୁତ ସୁନ୍ଦର ଡିଜାଇନ ରେ ଅଛେ। ଏଟା ଗୋଟେ, ତାର ବାଦ ଆସିଗଲା, ଏଟା ଗୋଟେ ଦେଖୁନ୍ ଡବଲ ଷ୍ଟାର ସପ୍ତା। ଏଟା ସବୁ ମେସେଜ କଲେ କୁହା ହେବା ନା? ମେସେଜ କଲେ କୁହା ହେବା। ଦେଖୁନ୍, ମେସେଜ କରୁନ୍ ଆପଣ ମାନେ, ପୁରା ବେଷ୍ଟ ପ୍ରାଇସ୍ ଲାଗବା। ଷ୍ଟାର ସପ୍ତାର କେତେ ସୁନ୍ଦର ସୁନ୍ଦର କଲର ଅଛି ଦେଖୁନ୍। ଏଇଟା ଗୋଟେ କଲର। ଏଇଟା ଗୋଟେ ଦେଖୁନ୍, ଇ କଲରଟା ବି ବହୁତ ବଢିଆ ଲାଗୁଛେ, ଅମରି କଲର ରେ ଅଛି ଏଇଟା। ତାର ବାଦ ଆସିଗଲା ମିଲନ। ହଁ। ମିଲନ ଉପରେ କେତେଟା କଲେକ୍ସନ ଦେଖିଦେମା, ବହୁତ ଲୋକ ତ ମିଲନ ବି ପସନ୍ଦ କରସନ୍। ଆଜି ଆସିଛି ନୂଆ ନୂଆ ଡିଜାଇନ ରେ। ଆଞ୍ଚଲଟା ଦେଖୁନ୍, ଆଞ୍ଚଲ ଦେଖିଲେ ତ ଖୁସି ହେଇଯିବେ। ହାତୀ ଅଛି। ବ୍ଲାଉଜ ୱାର୍କ ଅଛି। ଦେଖୁନ୍, ମିଲନ ରେ ବ୍ଲାଉଜ ପିସ୍ ନା ଥାଏ, ବ୍ଲାଉଜ ପିସ୍ ଥାଇ କରି ଏଟା ୱାର୍କ ଆସି ଯାଉଛି। ଆଉ ଏଇଟା ହଉଛି ଫୁଲ ବଡିଟା ଦେଖୁନ୍। 10,500 ରେ ଆସବା। 10,500 ଟଙ୍କାରେ। ରାମା ଗ୍ରୀନ ଅରେଞ୍ଜ କଲର କମ୍ବିନେସନ ରେ ଅଛେ। ଆଉ ତାର ଆଞ୍ଚଲଟା ଟିକେ ଦେଖିଦେମା। ଆଞ୍ଚଲ ଦେଖୁନ୍, କେତେ ବଡ ଝୁଟି କାମ ହେଇଛେ। ଆଉ ଏଇଟା ହଉଛି ଏଇଟା ବି 10,500। ଫୁଲ ବଡି। ଏଇଟା ବି 10,500 ଟଙ୍କା। ଆମର ପାଖେ ତ ପାଟ ବି ଅଛି, ପାଟଲି ପାଟ, ମିକ୍ସ ପାଟ, ଅରିଜିନାଲ ପାଟ, ସବୁ ପାଟ ଅଛି। ସବୁ ପାଟ ବି ଆସି ଯାଉଛି। ଦୁକାନ କେ ଭିଜିଟ କଲେ A two Z ସବୁ କଲେକ୍ସନ ଦେଖି ପାରବେ। ଆଉ ଇନୁ ବି ଦେଖୁନ୍, କେତେ ସାରା କଲେକ୍ସନ ଲଗା ବି ହେଇଛେ। ଇ ଭିତରୁ ବି ଆପଣଙ୍କୁ କେନ୍ସିଟା ବି ପସନ୍ଦ ଲାଗୁଛେ ତ ସ୍କ୍ରିନଶଟ ନଉନ୍, ଆଉ ହ୍ୱାଟ୍ସଆପ୍ ନମ୍ବର ତ ସ୍କ୍ରିନ ରେ ଶୋ ହଉଛେ, ଇନୁ ପଠେଇଦେଲେ ଫୁଲ ଶାଢ଼ୀର ଫଟୋ ୱିଥ୍ ପ୍ରାଇସ୍ ଆପଣଙ୍କୁ ମେନସନ କରିନେବେ। ଆଉ ଇନୁ ଦେଖୁନ୍, ଇନୁ ବି ବହୁତ ସାରା କଲେକ୍ସନ ଆସିଛେ, ଥାନ କପଡ଼ାରୁ ଆରମ୍ଭ କରି ଡ୍ରେସ ବି, କୁର୍ତ୍ତି ବି ମିଲିଯିବା। କୁର୍ତ୍ତା ସବୁ ମିଲିଯିବା। କୁର୍ତ୍ତି ବି ମିଲିଯିବା, ଆପଣ ମାନେ ରଜ ଲାଗି ସବୁ କଲେକ୍ସନ ମାନେ ନେଇ ପାରବେ। ତ ଥରେ ଆପଣ ମାନେ ଖାଲି ସରସ୍ୱତୀ ହ୍ୟାଣ୍ଡଲୁମ୍ କେ ଭିଜିଟ କରୁନ୍, ଆଉ ଯେ ଭିଜିଟ କରି ନାଇଁ ପାରବା, ଦୁରିଆ ରହୁଛନ୍, ତ ଆପଣ ମାନେ ଅନଲାଇନ ବି ଅର୍ଡର କରି ପାରବେ। ଅନଲାଇନ ର ବି ସୁବିଧା ହେଇଗଲାନ। ହଁ। ତ ଫ୍ରେଣ୍ଡସ୍, ଆଜି ଲାଗି ଏତ୍କି ଥିଲା। ଭିଡିଓଟା ପସନ୍ଦ ଆସଲା ବେଲେ ଭିଡିଓ କେ ଟିକେ ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢ଼ୀ କେ ପ୍ଲିଜ ଟିକେ ସବସ୍କ୍ରାଇବ କରୁନ୍।